ສະບາຍດີ ສະບາຍດີພີ່ນ້ອງ ສະບາຍດີ FC ເບິດທຸກໆທ່ານເດີ. ສະບາຍດີຍາມເຊົ້າໆ ພີ່ນ້ອງ ໄຖນາ ຄາດນາ ດຳນາຄືເກົ່າພີ່ນ້ອງ. ບ່າວແຊງ ບ່າວແພງ ຍາຍອ້ວນ ຍາຍອ້ວນບໍ່ທັນລົງມາ. ແພງຫາກະຄາດນາແລ້ວພີ່ນ້ອງເອີຍ ບ່າວແຊງດຳຢູ່ ຍາຍອ້ວນຍັງເຮັດຢູ່ເຮັດກິນຢູ່ ຍັງບໍ່ທັນລົງມາພີ່ນ້ອງ. ແນວນີ້ແຫຼະພີ່ນ້ອງເອີຍ ໜ້າໄຮ່ໜ້ານາ ລຳບາກປາກໝອງ ບໍ່ໄດ້ຈ້າງຄົນດອກພີ່ນ້ອງປີນີ້ ຈ້າງນາທົ່ງນາເບິດເງິນລະບາດນີ້. ນາທົ່ງນີ້ກະຊິໄດ້ດຳເອງ ຄ່ອຍດຳໄປພີ່ນ້ອງ ມື້ລະໄຮ່ສອງໄຮ່ ປະມານຈັກເດືອນໜຶ່ງມັນກະຊິບໍ່ແລ້ວບໍ່ ມື້ລະສອງໄຮ່ສາມໄຮ່ພີ່ນ້ອງ ຄ່ອຍໄປເລື້ອຍໆ. ໂອ້ ບ່າວແຊງດຳຢູ່ ແພງກະກຳລັງຊິດຳພີ່ນ້ອງ ຈັບມັດກະມາ ເປັ່ງນ້ຳລົງນາໃຫ້ນີ້ຕໍ່. ມາເດີພີ່ນ້ອງ ມາເດີ ດຳໄຮ່ດຳນານຳກັນເດີ. ບັນຍາກາດມືດຟ້າມືດຝົນພີ່ນ້ອງ ຄືຝົນຊິມານີ້ ແຕ່ກະບໍ່ມາພີ່ນ້ອງ ໄດ້ສູບນ້ຳດຳ ຄືຊິມາແຕ່ກະບໍ່ມາ. ໂອ້ ມືດທົ່ວເບິດພີ່ນ້ອງເອີຍ ຫາກບໍ່ມາ. ມື້ວານນີ້ກະໄດ້ສອງໄຮ່ພີ່ນ້ອງ ໄຮ່ລຸ່ມກັບໄຮ່ເທິງ. ມື້ນີ້ຊິໄດ້ຈັກໄຮ່ພີ່ນ້ອງ ນີ້ໄດ້ບໍ່ສາມໄຮ່ນ້ອຍນີ້ ໜ້າຊິປະມານນີ້ພີ່ນ້ອງເອີຍ. ມື້ນີ້ໜ້າຊິປະມານສາມໄຮ່ນ້ອຍ ຄັນຊິໄດ້ໄດ໋. ບັນຍາກາດ ອາກາດກຳລັງດີພີ່ນ້ອງ ບໍ່ແດດບໍ່ຮ້ອນ ແດດຮ້ອນບໍ່ໄຫວ. ດຳແລ້ວວານນີ້ພີ່ນ້ອງ ນາໄຮ່ນີ້ແລ້ວວານນີ້. ແຂງລະພີ່ນ້ອງ ບ່າວແຊງ ປົກກະຕິນາບ່າວແພງບໍ່ເຄີຍແຂງ ເຮັດຫຼາຍປີມານີ້ເປັນດິນຊາຍ ຕອນແລກເປັນດິນດາກພີ່ນ້ອງເອີຍ ເຮັດໄປເຮັດມາກາຍເປັນດິນຊາຍ ບ່າວແພງກະງົງ ບໍ່ຮູ້ວ່າເພາະເຫດຜົນຫຍັງເນາະພີ່ນ້ອງເນາະ. ແຕ່ກີ້ເປັນນາດິນດາກພີ່ນ້ອງ ໜຽວກະໜຽວ ໜຽວກະໜຽວ ໄຖກະຍາກ ຕິດ ຄາດໄວ້ສາມມື້ສີ່ມື້ຍັງບໍ່ແຂງ ອັນນີ້ຄາດໄວ້ແປັບດຽວແຂງແຫຼະ ກາຍເປັນດິນຊາຍພີ່ນ້ອງ ຈາກດິນດາກໜຽວໆ. ສາເຫດມາຈາກຫຍັງບໍ່ຮູ້ພີ່ນ້ອງເອີຍ ດິນດາກພັດໄປໃສເບິດ ບ່າວແພງວ່າ ເຫຼືອແຕ່ດິນຊາຍບາດນີ້. ບັນຍາກາດ ຍາຍອ້ວນກະລົງມາແລ້ວພີ່ນ້ອງບາດນີ້ ບ່າວແພງຍ້າຍຈັກມາໜອງລຸ່ມອີກແລ້ວພີ່ນ້ອງ. ຕອນນັ້ນສູບຢູ່ໜອງເທິງ ບາດນີ້ຍ້າຍລົງມາໜອງລຸ່ມ. ຮຸບໄປຮຸບມາ ຮຸບໄປຮຸບມາ ພີ່ນ້ອງເອີຍ ຫາກະໄດ້ໄຮ່ໜ້ອຍໜຶ່ງ ບ່າວແຊງປານຄັນນາ. ຍາຍອ້ວນກັບລຸງບ່າວແພງດຳ ບ່າວແພງຊິໄຖໄຮ່ນີ້ພີ່ນ້ອງບາດນີ້ ພໍດີດຳເລີຍໄຮ່ນີ້ນ້ຳ. ເດີພີ່ນ້ອງເດີ ດຳນານຳກັນເດີ ເບິດສູ່ຜູ້ສູ່ຄົນ ຄ່ອຍດຳໄປພີ່ນ້ອງ ມື້ລະສອງສາມໄຮ່. ຄືຝົນຊິມາພີ່ນ້ອງ. ບັນຍາກາດ. ເຫັດບໍ່ອອກບໍ່ເນາະແຖວນີ້ ແຕ່ເກົ່າເຫັດໜ້າແຫຼະໜ້າດຳ. ນີ້ ໃນນີ້ກໍອອກຄືກັນເຫັດຖ່ານ ຍັງບໍ່ອອກພີ່ນ້ອງເອີຍ ຝົນຕົກບໍ່ຫຶມ. ເຫັດໜ້າແຫຼະ ເຫັດໜ້າ ຝົນແຕ່ເຫັດຂ່າ. ສະບາຍດີພໍ່ແມ່ພີ່ນ້ອງ ດຳນາຄືເກົ່າຄືເດີມ ອາຊີບແຕ່ລະມື້ ອາຊີບຊາວນາພີ່ນ້ອງເອີຍ ລຳບາກກໍຕ້ອງສູບນ້ຳໄປທີລະໜ້ອຍພີ່ນ້ອງ. ມາ ມາພີ່ນ້ອງ ມາລຸຍຂີ້ຕົມ ເທິງດຳເທິງແຫຼແຫຼະພີ່ນ້ອງເອີຍ ອ່ອນຢູ່ໄຮ່ນະ ເປັນໜັງແຫຼະ. ເປັນໜັງແຫຼະພີ່ນ້ອງວ່າຊັ້ນ. ນີ້ໄຮ່ນີ້ພໍດີເລີຍໄຮ່ນີ້. ໄຮ່ນີ້ຄ້າງຄືນ ໄຮ່ນີ້ ພັດທາງມາເປັນດິນຊາຍເພິ່ນອ່ອນເນາະ ແປກ ອ່ອນບໍ່ລຸງ? ໂອ້ຍ ອ່ອນຫັ້ນແຫຼ້ວ ຄັນບໍ່ຂາດມີຂາດແລະດຳ ລອງເບິ່ງສີນ້ຳຫຼາຍໆ ແຫຼະ ຝົນຕົກຈ້າຈ້າ ເອົາເບິ່ງ ຫົວປະມືນີ້ ຫ້ວຍ ສ້າງຂອບຜ່ານມາເບິດແລ້ວ ໜ້າແຂງນີ້ ຂີດດຳຢູ່ແລ້ວ. ບົດສອງຂ້ອຍ 10 ໄຮ່ ຄ່ອຍທະຍອຍໄປພີ່ນ້ອງ ມື້ລະສອງໄຮ່ ສາມໄຮ່ ເດືອນໜຶ່ງມັນຊິບໍ່ແລ້ວ. ເອົາດຳໄປເລື້ອຍໆ ມັນກໍຫ້ວຍ ຫ້ອມໄປເລື້ອຍໆ ເອົາເຫຼືອແຕ່ບັກບິກໆ ມັນໄວ້ ໄປນ້ອຍເອົາກິນກ່ອນ. ບິກໆ ໄວ້ສ່ຳທ້າຍເນາະ ເທິງໆ ມີແຕ່ໄຮ່ໃຫຍ່ໆ ບໍ່ທັນດຳ. ກ່ອນເດີບັດນີ້ ວ່າເຂົ້າສຸກກ່ອນເດີ ບັດນີ້ ມັນກໍບໍ່ສຸກ ກະນ້ອຍ ເຮົາກໍດຳຕາມໄປເລື້ອຍ ໆ. ໂອ້ຍ ມັນກໍສຸກກ່ອນແຕ່ແລ້ວ ຈັ່ງໃດກໍໄດ້ ແລ້ວເຖິງລະດູການມັນກໍສຸກ ມັນໄລ່ ໄລ່ເລ່ຍກັນຫັ້ນແຫຼະ. ຮະ? ສຸກໄລ່ເລ່ຍກັນ. ມັນຊິສຸກປານໃດກະມັນບໍ່ມີທາງໂລດ ເຂົ້າກະຖ້າມັນກ່ອຍຈຶ່ງກ່ຽວ ກ່ຽວໂຕບໍ່ທັນສຸກລົງມາໂລດແຫຼະ. ຄິດວ່າເຂົ້າວ່າງາມແທ້ໆ ມັນເປັນໂລກນຳ ທັງເຂົ້າລີບກະຫຼາຍ ຕາຍກະຂອງນັ້ນທັງ ດຳພີ່ນ້ອງ ດຳ ຈັບໆ ຢູ່ເບິດມື້ລະມື້ນີ້. ຈົນວ່າເບິດ ຂຶ້ນໄປລະເປັນຮັງແຕນ ຫ້ວຍວ່າ ເຈີຮັງແຕນສາມສີ່ຮັງນີ້ຂຶ້ນຮັງ. ຈຸນະ ມື້ອື່ນມື້ຮືກໍພໍດຳແລ້ວນະ ຫຼາຍມື້ແລ້ວ. ຝົນຕົກມາແຊ່ກັນດຳໄດ້ແລ້ວ ແຊ່ຈັກໜ້ອຍລູກ ພໍດີ. ຝົນກໍໄດ້ຄືຊິມາ ຄືຊິມາ ຫາກຍັງບໍ່ມາ. ເພາະວ່າລາວ ລາວ ເນຍ ເຂົາໄປໄຖນະ ມັນຊິພິກຫົວຫຍ້າຂຶ້ນມາເລີຍແຫຼະ. ຍັງບໍ່ຕາຍດອກ. ນ້ຳຂັງນີ້ ສອງມື້ສາມມື້ກໍຫ່ຽວແລ້ວ ຫົວຫຍ້າເລະແລ້ວ ກ່ອນຊິໄຖກໍເປື່ອຍແລ້ວ. ນ້ຳຂັງໃຊ້ດຳຄັກຢູ່. ໄຖ ມັນບໍ່ຫ້ຳຈັກທີ. ລະວັງນ້ຳໝາກສັງເດີລຸງ ແຖວນັ້ນນະ ນ້ຳໝາກສັງ. ຊິໂຊບໍ່ໄດ້ດຳນາອີກຊະ ນ້ຳໝາກສັງ. ໂອເຄພີ່ນ້ອງ ມາຮອດບ່າວເພັງຂໍຈົບຄລິບກ່ອນເດີພີ່ນ້ອງເດີ ຂໍດຳນາກ່ອນ. ຝາກກົດໄລ ກົດແຊ ກົດຕິດຕາມໃຫ້ແດ່ພີ່ນ້ອງ. ສະບາຍດີ ໄຖນາອີກກ່ອນພີ່ນ້ອງ.